ເຊົ້າມື້ນີ້ສາວມະປາງໄດ້ຫຍັງກິນນໍ ມາກິນຄຳໃຫຍ່ຄຳໂຕ ກິນຢູ່ບາມໆແທ້ ເປັນຕາແຊບຈົນຕາສວດແທ້ ສາວມະປາງຈ໋າ. ໂອ້ຍ ພີ່ນ້ອງຈ໋າ ກະເນື່ອງດ້ວຍມື້ວານສາວມະປາງຄຶດຢາກອາຫານອີສານບ້ານໆເນາະ ວ່າກະຄົນອີສານເກີດໄດ້ໃຫຍ່ມາຢູ່ອີສານເນາະ ຄຶດຢາກຕຳແມງແຄງຊັ້ນເດ້ພີ່ນ້ອງຈ໋າ. ວ່າຈັ່ງຊັ້ນກະກ້ອຍຈັກກະຈັ່ນໄປຈັ່ງຊັ້ນເດ້ ສາວມະປາງຫາແມງແຄງຈັກກະຈັ່ນບໍ່ໄດ້ ລູກສາວໄປຕະຫຼາດ ກະເລີຍຊື້ກິລໍມາຝາກແມ່. ໂອ້ຍ ເຮັດໃດຂ້ອຍຊິໄປຂົ້ວກິນຊື່ໆ ໃຫ້ມັນເສຍຂອງເນາະ. ສາວມະປາງກະຊິມາຍ່າງໃສ່ຕົ້ນຫອມ ໂອ້ ບໍ່ແມ່ນ ໃສ່ຫົວຫອມ ໃສ່ກະທຽມ ໃສ່ໝາກພິກຊັ້ນຕົວະ ກະຊິມາຕຳມົນໆຊັ້ນຕົວະ ໄດ້ໝາກມ່ວງສົ້ມມາໜ່ວຍໜຶ່ງ ກະຊິກ້ອຍໃສ່ກັນຊັ້ນຕົວະ ພີ່ນ້ອງຈ໋າ. ຕຳສີສົ້ມໆ ຄຸຍກັບເຂົ້າໜຽວຮ້ອນໆ ກະຄືຊິແຊບເນາະ. ເອົາ ຝານໝາກມ່ວງໃສ່ລົງໄປຈ້າ. ເມນູນີ້ເປັນເມນູອີສານເດີພີ່ນ້ອງຈ໋າ ຢ່າດຣາມາເດີຈ້າ. ມັກໃຜມັກມັນ ມັກອີສານຕ່າງຫາກ. ເກີດໄດ້ໃຫຍ່ມາ ສາວມະປາງກະກິນແບບນີ້ ກະເລີຍຄຶດຢາກ. ຂອງຢູ່ໃນຮ້ານເມນູມີເປັນຮ້ອຍຢ່າງ ກະບໍ່ຄຶດຢາກແມ່ພີ່ນ້ອງຈ໋າ ຄຶດຢາກອາຫານອີສານຊັ້ນເດ້. ມາໆໆ ຂ້າແຕ່ເວົ້າສາວມະປາງກະຊິຕຳໃຫ້ມັນມົນໆໃສ່ກັນຈັກໜ່ອຍ. ສາວມະປາງກະຊິເອົາເຂົ້າຂົ້ວໃສ່ ເອົາຕົ້ນຫອມຜັກຊີໃສ່ຊັ້ນຕົວະ ຢ້ານບໍ່ເຜັດກະຊິເຕີມພິກປົ່ນໃສ່ໄປອີກໜ້ອຍໜຶ່ງ. ອັນນີ້ກະບໍ່ວ່າກັນເດີພີ່ນ້ອງຈ໋າ ຜູ້ໃດມັກເຄັມກະໃສ່ປາແດກສີຫຼາຍເຕີບ ສາວມະປາງກະຊິໃສ່ໜ້ອຍໜຶ່ງ. ເວົ້າໄປເວົ້າມາແຊບເສີຍແມ່ພີ່ນ້ອງຈ໋າ ສາວມະປາງລືມໃສ່ຮອດຜົງຊູລົດ ແປ້ງນົວໂມໂນໂຊດຽມ. ຫິວເຂົ້າແຮງຊັ້ນເດ້ຈ້າ. ກັບເຂົ້າພະນັກງານແກງໝາກຟັກເຮັດໄວ້ກະບໍ່ຢາກ ຈັ່ງໃດຈັ່ງມາຢາກກ້ອຍ ຊີມເບິ່ງດູ ພີ່ດອກໄມ້ແຊບບໍ່ຈ້າ ຕາສວດຄືສາວມະປາງບໍ່.